ເຢຍລະມັນໜູນ ເຫັນບໍ່? ດຽວນີ້ໃຊ້ໂດຣນ 200,000 ລຳພຸ້ນອອກມານະ ບິນເພິ່ງເຕັມໄປເບິດ ເປັນກອງທັບໂດຣນ. ນີ້ ຕອນນີ້ເຊເລັນສກີເອົາໜັກແລ້ວດຽວນີ້ ອາກາດກໍດີຂຶ້ນແລ້ວ ບໍ່ມີຫິມະແລ້ວ ເຕັມທີ່ ເຊເລັນສກີເຕັມທີ່ບາດນີ້ນະ ໃຊ້ໂດຣນ AI ຣັດເຊຍບໍ່ທັນມີຊ້ຳໂດຣນ AI ແຕ່ຢູເຄຣນມີໂດຣນ AI ພີ່ນ້ອງ ບິນວ່ອນໄປເລືອກເປົ້າ ຢູ່ໃນແນວໜ້ານະ ລົດຖັງຂອງຣັດເຊຍນັ້ນ ບໍ່ຈັກຊິບ່ອນຫຼົບບ່ອນລີ້ ໄປລີ້ຢູ່ໃສ ລີ້ຢູ່ໃສກໍເຫັນເບິດ ຕາຍເບິດ ເປັນຊາກເບິດ ໜີທັນກໍທັນ ໜີບໍ່ທັນກໍຕາຍ. ໂດຣນຊອກເປົ້າເອງ ຊອກເປົ້າບໍ່ເຫັນ ບິນກັບຄືນ. ກ້າວໜ້າບໍ່? ຢູເຄຣນເຂົາກ້າວໜ້າໃດ໋ ເຂົາພັດທະນາໃດ໋ ເຂົາສູ້ໃດ໋. ລາວເຮົາບໍ່ເບິ່ງຕົວຢ່າງຈັກໜ້ອຍບໍ່? ບໍ່ເບິ່ງຈັກດີ້ບໍ່? ພີ່ນ້ອງບໍ່ຕ້ອງນ້ອຍອົກນ້ອຍໃຈດອກ ຄົນລາວນອກນະ 2 ລ້ານປາຍຄົນເດີ. ຖ້າພວກເຈົ້າຍັງເຫັນຫົວເຂົາເຈົ້ານະ ມື້ໜຶ່ງຄົນລາວນອກນີ້ແຫຼະ ຊິເປັນກະດູກສັນຫຼັງຂອງຊາດ. ໃຫ້ເບິ່ງເອົາ ຂ້າພະເຈົ້າບໍ່ຢາກເວົ້າໝົດ ບໍ່ຢາກເປີດເຜີຍໝົດ ຢ້ານອີກາມັນອິດສາບັງບຽດ. ຕ້ອງຄິດ ມີຄົນອິດສາບັງບຽດ ຄັນເວົ້າຫຼາຍ. ໃຫ້ຄິດເດີພວກເຈົ້ານະ ຄວາມຢ້ານພວກເຈົ້າຍ້ອນວ່າບໍ່ມີມະຫາອຳນາດໜູນຫຼັງຫວາ? ອາເມລິກາເຂົາໜູນແນ່ນອນລາວນີ້ ເພາະເຂົາຕິດໜີ້ບຸນຄຸນກັບລາວໃດ໋. ຄົນລາວສະໄໝສົງຄາມຫວຽດນາມນີ້ນະ ອາເມລິກາເຄີຍຖືກໄດ້ເພິ່ງພາອາໄສຄົນລາວໃດ໋. ໃຈບໍ່? ເອື້ອຍເຮົາໃຫ້ອີກ 20 ເຮົາໃຫ້ 30 ຈິບຈ່ອຍລຸງ ໄປວ່າ ໄປ vacation ມ່ວນໆເດີລຸງເດີ. ຂອບໃຈຫຼາຍໆເດີ ອາມິໂກເນາະ thank you. ຂອບໃຈຍາປ້າເດີ. ອັນຍາປ້າອາຍຸໝັ້ນຂວັນຍືນເດີ ຢູ່ດີມີແຮງ ໃຫ້ໂຊກໃຫ້ລາບ ສຸຂະພາບເຂັ້ມແຂງເດີ. ປາດຖະໜາສິ່ງໃດກໍຂໍໃຫ້ສົມມຸ່ງມາດປາດຖະໜາເດີຍາປ້າເດີ. ມື້ນີ້ໄດ້ 50 ຫຼຽນເນາະ 50 US ໄດ້ກາແຟຫຼາຍຈອກເດີ. ເດີ ຊິໂຊໃຫ້ເບິ່ງເດີ ຊິໂທກິນກາແຟ Starbucks ຢູ່ອາເມລິກາເດີ. ຊິກິນ Starbucks ໃຫ້ເດີ. ສິ່ງທີ່ເຮົາເສຍສະຫຼະຊີວິດ ໄມ່ໃຊ່ນ້ຳຕາ ຕັ້ງໃຈສູ້ແລ້ວ ໃຄຈະທຳສວນກ້ວຍໃຫ້ຈີນ ໃຄຈະກຣີດຢາງໃຫ້ ໃຄຈະຫາໜໍ່ໄມ້ໃຫ້ກິນ ໄມ່ໄດ້ບູລີນະຄະ ພູດໄປກໍໄມ່ມີປະໂຫຍດ. ມີປະໂຫຍດຢູ່ຄັບ ຕິ່ງ ມີປະໂຫຍດຄັບ. ຕອນນີ້ຄົນລາວເລີ່ມຕື່ນເຍອະແລ້ວນະ. ບາງຄັ້ງລຸງກໍເຫຼືອໃຈເນາະ ພູດເຫຼືອໃຈ ແຕ່ເລີ່ມຕື່ນຫຼາຍແລ້ວ ເລີ່ມເອົາໃຈໃສ່ຫຼາຍແລ້ວ. ເຫັນວ່າມາຟັງນີ້ບໍ່ແມ່ນວ່າເຂົາເຈົ້າມີໂທລະສັບເບິດທຸກຄົນໃດ໋. ບາງຄັ້ງໂທລະສັບໜ່ວຍດຽວຟັງກັນເປັນໝູ່. ເຂົາບໍ່ມີອິນເຕີເນັດເມືອງລາວນະ ອິນເຕີເນັດເຂົາຟັງບໍ່ໄດ້ດົນ. ຄົນທີ່ມາຟັງຢູທູບໄດ້ນີ້ມີເງິນໃດ໋ ຈັ່ງຟັງໄດ້ໃດ໋. ລຸງເຂົ້າໃຈ ເງິນ 10,000 ກີບນີ້ນະ ໄປຊື້ເນັດນີ້ນະ ບໍ່ໄດ້ກຸ້ມມື້ໃດ໋. ຖ້າຟັງຢູທູບນີ້ໝົດໄວປານຫຍັງ. ລາວຍັງຊິໄປຊ່ວຍຣັດເຊຍ ໄປໂລດ ເອົາໄປ ເອົາໄປ. ທະຫານຣັດເຊຍຕາຍມື້ໜຶ່ງນະ ບໍ່ຕ່ຳກວ່າ 1,000 2,000 ຄົນນະ ເຈົ້າໄປໂລດ. ຂະໜາດຈີນໄປກໍຍັງຖືກຈັບຖືກຕາຍ, ເກົາຫຼີໃຕ້ ເກົາຫຼີເໜືອໄປກໍຖືກຈັບຖືກຕາຍ. ລາວຫັ້ນວ່າຊິລອດ ທະຫານລາວຊິລອດ. ໂອ້ຍ ສົງຄາມທຸກມື້ນີ້ມັນສົງຄາມເທັກໂນໂລຢີ. ນີ້ແຫຼະ. ດັ່ງນັ້ນໃນຕອນນີ້ເຊເລັນສກີຈັດການໜັກຕອນນີ້ນະ. ບໍ່ຕ້ອງເປັນຈີນນັ້ນນະ ຫົວໃຈເປັນລາວ ພວກເຈົ້າມື້ໜຶ່ງຊິໄດ້ມີເວລາ ມີໂອກາດ. ແມ່ນທະຫານເກີບແຕະ ຈະຊິໄປສູ້ເຂົາໄດ້ຫວາ? ເອົາທະຫານໂຕແມ່ໄປຝຶກນັ້ນນະ ສຽງປືນແຕກກໍໄຫ້ແລ້ວ ທະຫານໂຕແມ່ຫັ້ນນະ ຊິມີຫຍັງ? ສະບາຍດີຊົມພູ. ດັ່ງນັ້ນຂໍໃຫ້ພີ່ນ້ອງເຮົາເນາະ ເລື່ອງຣັດເຊຍເປັນຫຍັງມັນຈັ່ງຍອມເຈລະຈາ? ເພາະວ່າອາວຸດຖືກໄຟເຜົາຜານໄປ 200,000 ຕັນ ພີ່ນ້ອງ. ແລ້ວກໍເກີດພາຍໃນເກີດຂຶ້ນ ອາລະວາດຂຶ້ນ ທະຫານບໍ່ພໍໃຈ ເຂົາວາງລະເບີດ ເຂົາຂ້ານາຍເຂົາເອງ ເຂົາຈູດສາງ ເຂົາເຜົາຍົນ ເຂົາເຜົາສາງນ້ຳມັນ. ປະເທດຣັດເຊຍນີ້ເສຍຫາຍໜັກ ຈະຟື້ນຟູຂຶ້ນນີ້ເປັນ 10 ປີພຸ້ນນະພີ່ນ້ອງ. ຫຼັງຈາກສົງຄາມນີ້ຈົບໄປແລ້ວນະ ເປັນ 10 ປີ. ແນ່ນອນ ແນ່ນອນ ອັນນີ້ນະ ນ້ອງ USA ບັກທອງລຸນຕອນນີ້ນະ ຊີວິດແຂວນຢູ່ໃນເສັ້ນດ້າຍແລ້ວ. ຖ້າມັນຈິດອອກ ຖ້າມັນຍອມປະກາດວ່າປ່ຽນແປງປະເທດຊະ ໄປບໍ່ລອດແລ້ວນີ້ ໂອເຄ ມັນບໍ່ຕາຍ. ຖ້າມັນຍັງດື້ດຶງໄປນະ ຕາຍ. ຈີນຈະບໍ່ເອົາໄວ້ແນ່ນອນ. ແຕ່ຊິສູ້ກັບຈີນນີ້ແມ່ນຫຍັງ? ອາເມລິກາເທົ່ານັ້ນ. ມີແຕ່ອາເມລິກາເທົ່ານັ້ນສູ້ກັບຈີນນະ ໃນເອເຊຍນີ້ນະ ຈະປາບຈີນໄດ້ຄືອາເມລິກາ ພີ່ນ້ອງ. ເປັນຫຍັງອາເມລິກາຈັ່ງບໍ່ຢາກເຮັດສົງຄາມກັບຣັດເຊຍ? ພີ່ນ້ອງເຂົ້າໃຈແລ້ວບໍ່? ເປັນຫຍັງອີຕາທຳຈັ່ງບໍ່ຢາກເຮັດສົງຄາມກັບຣັດເຊຍ? ເພາະວ່າເຂົາ ເປົ້າໝາຍຂອງເຂົາຄືຈີນ. ຄັນເຂົາເຮັດສົງຄາມກັບຣັດເຊຍ ເຂົາກໍຊິຖິ້ມເງິນຖິ້ມຄຳໄປ ເຂົາກໍຊິເສຍຫາຍໄປຈຳນວນໜຶ່ງຢູ່ຫັ້ນ. ດັ່ງນັ້ນເຈລະຈາກັບຣັດເຊຍອອກຈາກສົງຄາມດີກ່ອນ ໃຫ້ຢູໂຣບປອດໄພ ແລ້ວຄອນເຊັນເທຣດໃສ່ໃນເອເຊຍ ພີ່ນ້ອງ. ອັນນີ້ແມ່ນເປົ້າໝາຍຊັດເຈນເລີຍແຫຼະ. ເພາະຈີນນັ້ນລະເປັນໂຕບັນຫາ ຈີນນັ້ນລະເປັນໂຕບັນຫາໂລກ. ເຂົາຊ່ອຍຈີນມາພໍແຮງແລ້ວ ເຂົາໄປຕັ້ງໂຮງຈັກໂຮງງານ ເຂົາໄປເອົາເທັກໂນໂລຢີໄປໃຫ້ເຈົ້າ ເຂົາເຂົ້າໄປໃຫ້ເຈົ້າສະແຕກ. ເຈົ້າຈະເລີນຂຶ້ນມາ ເຈົ້າຊິກັດເຂົາ ເຈົ້າຊິຂ້າເຂົາ. ຢູ່ໃສ? ປະເທດໄທ, ປະເທດລາວ, ປະເທດຂະເໝນ, ປະເທດຫວຽດນາມ ຍຶດແນ່ນອນອັນນີ້ນະ. ແຖວອິນໂດປາຊີຟິກກໍຢູ່ແຖວທະເລອິນໂດເນເຊຍກັບມາເລເຊຍນັ້ນແຫຼະ ຍຶດແນ່ນອນ. ຍຶດເບິດນັ້ນແຫຼະ ຄັນອາເມລິກາມານີ້ຍຶດເບິດ. ເຫັນບໍ່ລະ? ແລ້ວເບິ່ງເດີ ສົງຄາມນີ້ມີແນ່ໆ. ອີຕາທຳລາວໂປຣໂວກເລື່ອງເສດຖະກິດກ່ອນນັ້ນນະ ມັນເປັນແຜນການຂອງເຂົານະ. ເຮົາເວົ້າເທົ່ານີ້ແຫຼະ ບໍ່ເວົ້າໄປເຍີະ ເວົ້າແຄ່ນີ້ກໍພໍເຂົ້າໃຈໄດ້ເນາະ. ໃຫ້ຕິດຕາມຕໍ່ໄປພີ່ນ້ອງ. ໂຊກດີເປັນຂອງທ່ານຜູ້ຟັງຜູ້ຊົມທຸກທ່ານ. ພົບກັນພຸ້ນລະ ທີ່ທ່ອງທ່ຽວພຸ້ນເດີ ບາດນີ້ເດີ. ມື້ນີ້ກໍຂໍໃຫ້ທຸກທ່ານຢູ່ເຢັນເປັນສຸກ ລໍຖ້າໜຶ່ງອາທິດເນາະ ປະມານ 7-8 ວັນພຸ້ນໃດເນາະ. ລາຍການປົກກະຕິອາດຈະ 7-8 ວັນພຸ້ນລະ. ແຕ່ແນວໃດກໍຕາມ ຫົວໃຈຍັງຢູ່ກັບພີ່ກັບນ້ອງ ກັບລູກກັບຫຼານທຸກຄົນ ຍັງຄິດຮອດພວກທ່ານທຸກຄົນເນາະ. ຖ້າເວລາໄລຟ໌ສົດຈະພະຍາຍາມ ແຕ່ວ່າຢູ່ທີ່ນັ້ນ ໃນທະເລນັ້ນ ອິນເຕີເນັດອາດຈະບໍ່ແຮງຄືຢູ່ບ້ານນີ້ເນາະ. ອິນເຕີເນັດມັນອາດຈະບໍ່ແຮງຄືຢູ່ນີ້ ເພາະວ່າຫຼາຍພັນຄົນໃຊ້ອິນເຕີເນັດອັນດຽວເນາະ. ຖ້າມັນແຊັດອອກມາໄດ້ ໄລຟ໌ອອກມາໄດ້ ກໍຖືວ່າເປັນບຸນ ແຕ່ວ່າຈອງໄປແລ້ວ ຈ່າຍໄປແລ້ວ ຈ່າຍໄປແລ້ວ 200 ຫຼຽນ ສຳລັບອິນເຕີເນັດຫັ້ນນະ ແຕ່ມັນຊິໄດ້ສ່ຳໃດເຮົາບໍ່ຮູ້ເນາະ. ມັນຈະສະຕຣີມມິງອອກມາໄດ້ບໍ່ເນາະ ເພື່ອໃຫ້ເຫັນເລັກໆນ້ອຍໆຫັ້ນນະເນາະ. ແນວໃດກໍຈະຂ່າວໃຫ້ຟັງເດີພີ່ນ້ອງເດີ. ຂອບອົກຂອບໃຈຫຼາຍໆ ຂໍທຸກທ່ານຈົ່ງຢູ່ເຢັນເປັນສຸກ ລາຕີສະຫວັດ ສຸຂະພາບແຂງແຮງທຸກຄົນເດີ. ບາຍບາຍ Good night. Bonne nuit.